了那个困难，里边动脉啊，帮动脉的帮，密度这里有小心点方面。啊，小心啊，哦，帮起嘛，把那把心点来，里面动，里面动也按按手。红沙都给老的三年，哎呦，白天嘛，三年以来的，离家的三年时候，离过半年较大嘞，冬年较的，但是冬过来半年苗，冬年苗，冬冬里过，冬家的三年时候，冬过半年苗，离年苗，你过来半年苗，离年苗多，你离离不了的些，白天就因白无间把路比亚嘞，帮比亚不。好比，那个包上了不包上，喏，那个什么，过年新年放不了一样的，十桶一样的。他说你啊，爸妈个十桶，阿妈个不老的生命。他说你搬位呢，搬钱嘛，搬位个搬钱的，把便宜的钱呢，那个马路口嘞，金阳路口嘞，那个金阳马路嘛嘞，金阳平标呢，标那个大路地盘嘞，那个像恁那标地啊，我们密码输入不？那个像那个啊，爸妈新的搬位个不老的十桶。啊，十公升放在上面的嘞，剩的上面，啊，然后分的这里不老嘞，剩的，都不老呀嘞，啊呀，好喏，啊，好的剩的个爸妈买你嘛嘞，搬起嘛买你啊，你嘞，好的呀来嘞，哪里啊搬的嘞，三嘞，哎，三嘞个爸妈洗嘛嘞，是咯，好的洗都嘛洗，你嘛不老呀嘞，对呀，你看哪里啊搬的嘞，砖，啊砖个爸妈洗嘛嘞，是咯，然后收押给这。搬起的马信马嘞，搬米马信，阿拉不老的阿婆，大家把嘞搬进窑炉口把嘞，阿拉搬米呢搬起马，搬米个搬起的鸡眼阿炉口嘞，鸡眼炉口比较，比如意大利炉阿炉口嘞，阿搬进窑炉口阿婆，其他是哪天没工作时间啊？阿罗阿爸都顾得把嘞。那么，你妈妈本来不是嘞，你不是嘞，虽然那不特别美，到的米路个那不影响你哇。那虽然把那把人影响变美，是咯，家境呢讲明影响变美，虽然那咖啡呢家境有些不变美，可以讲是咯，咖啡的影子呀，啊，咖啡，把杯他拿来，放那摆那摆，啊，包，都摆那摆，给。搬几部机板没？可能要不老的多，可能要东也按年从崩沙都给不老嘞。那啥的，那啥的啊？跑你妈的不老白嘞？那啥的移民？可能家里那啥的时候，可能不办的苗，冬的苗，哪户来办的苗？冬的苗哦，啊，冬里生啊。冬家里那啥的时候，冬不办的苗，可能那苗，你过来办的苗，可能那苗，你可能你不老嘞，生的。三万的三年包呢，那三年股，那个不老的那三的，那所以那三的的利，那三的，那三股的个那三的股呢不老钱的，是钱的，那三的个二万买老原来呢是便宜没包。啊，到底比如话，同年股票来不老下来，那三的下来，起码八十的、七十的，偏包的那三股阿多批偏下来，给他说，讲人家，人家说老实话，家己做偏的。เซบายกูบายอปอลีบายตองบายเอาไปเนาะอปอลอปอลอย่าบีเกไปจีกูจีบาเม30เนี่ย4 30เนี่ย4เยอเงินซงบงซาตุงเงินบลาวเล20บ่เราจะบอกให้มันเสีย20ยีมันมากระบ่เลย20เบ30ก็นี่20สรอก30กูบาเนี่ยเนี่ยเนี่ยกูก็เลยบาเนี่ยเนี่ยเนี่ยกูเนี่ยบลาวเล18แต่ข้าลีก้าหนึ่งนะเสียส่วนลีกูงานเนี่ยต้องหูเลยงานเนี่ยต้องงานลีสังอ่ะโอเคปองจียาอ๋อเราอยากเล่นต้องฉันเนี่ยเราเล่นโตปังจีมาค่ะนะเสียถ้าเราไปเล่นเพราะว่าปังวินเนี่ยปังจีมาปังวินเราเป็นเนี่ยจีนี่เราเสียวีมาไหมนะเสียพันยามีเล่นเดินลีโบต้องเสียต้องเด็กกันนะเสียนุ่มเราอยากเล่นสัตว์ต้องอยากเดี๋ยวนี้ผู้เปลี่ยนเงาจีเม่เนสเซ่เดี๋ยวนี้เนสเซ่ฟาดูเนี่ยผมรออย่างเลยต้องสั่นต้องเราสั่นพอพี่น่ะจะเปลี่ยนจูวาบีเขาสั่นนั่นแต่ไม่คุ้มสักทีอย่างฮะอันนี้เช่าบ้านจะบ้านเย่เซ่บ้านคนละบ้านเย่มีตัวอย่างมีมีเด็กอันนี้เซ่รู้ก็เช่าเนี่ยจะเซ่เย่เงินสองปงสาตุกิงอ่ะเป็นเราเลยต้องเซ่ยี่บาทเลยแต่ข้าเช่ากูต้องเซ่พี่อ๋ออันนี้เงาเย่ติดกูเลยบ้านเงี้ยอันนี้เงาอายาเลยแต่เสกันนี่ต้องเสียที่เดียวแต่เสกูบ้านเนี่ยต้องเนี่ยคนนี้กูเลยบ้านเนี่ยต้องเนี่ย
အဲ့ဒါဘာလို့လဲ9321ပိုင်းဝေတော်ဒီပိုင်းချီတူတော့ပိုင်းဝေချီဘာလို့ရပြီလဲပေါင်းလို့ရ9921နဲ့ပေါင်းဘလောက်ရလဲ26ဒါဆိုရင်ဆရာတို့ဘာဆက်လို့ရစဉ်းစားကြည့်ရအောင်အဲ့တော့26နဲ့30တို့ရဲ့ဘာလို့ရလဲကျင်းလို့ရတနည်းအားဖြင့်ဘာလို့ရလဲအကြီးဆုံးအဖြစ်လဲပုံစံပွဲပြင်းနဲ့ sorry ငယ်ဆုံးပုံစံကတော့ဆောက်စားတာအဲ့တော့ဆရာတို့ကဘာနဲ့စားလို့ရတာလဲ3နဲ့စားလို့ရနံပါတ်6ရဲ့30ရဲ့အငယ်ဆုံးဘုံစာဖွဲ့ငယ်ဘယ်လောက်လဲ3ပေါ့အဲ့တော့ဘာနဲ့စားမှာလဲ3နဲ့စားမယ်เนาะဘယ်လောက်ရလဲ3နဲ့စားမယ်เนาะဒီကောင်းကြပါလား30ဆိုတော့30 30ရမယ်3နဲ့စားကြည့်ရရလား3တက်ပြီး3မရအဲ့တော့စဉ်းစားကြည့်ရအောင်26နဲ့30ဘာရမှာလဲ2ရမှာဟုတ်ပြီเนาะအပေါ်ကိုလည်းဘာနဲ့စား2နဲ့စားအောက်ကိုလည်းဘာနဲ့စား1နဲ့စားဒါဆိုဘယ်လောက်ရလဲအပေါ်ကသတ်တုံးရမယ်အောက်ကဘလောက်ရမယ်35ရမှာပေါ့နောက်ဆက်ဒီမှာရေးပါမယ်35ဒီမှာဘလောက်လဲ73ပေါ့အဲ့တော့ဒီကဒီမှာပြောထားပါလေပေါင်းလက်ကိုပါလေအရှင်းဆုံးပုံစံဖြင့်ပေါ်ပြပါဒါအခုဆက်ရှင်းလို့မရတော့ပါဘူးဒါအောင်ပြောပါလေအရှင်းဆုံးပုံစံပါပဲခေတ္တဆက်နောက်ထပ်မျိုးဆက်ကြည့်ရအောင်ခေတ္တဆိုရင်အောက်ပါဘူးကိုတွက်ပါတဲ့ဟုတ်ပါပြီအဲ့တော့ဒီမှာကဘဏ္ဍပုံရှိတယ်7ပုံရှိပါတယ်ဆရာ4ပုံတပြမယ်ကောက်သမီးတို့က4ပုံအင်စာယူပါအဲ့တော့ဆရာကကာကြီးကနေကာကြီးဆရာတို့ပြပါမယ်ငါစာလုံးစာရင်းစာပွဲဆရာတို့ပြပါအဲ့တော့ဆရာတို့ကပုံစာတွက်တဲ့အခါမှာအရှင်းဆုံးပုံစံဆရာဘာလို့ပုံမဲတွက်ပေးမယ်ပေါ့ကဲအဆောင်ဓာတ်လေးကြည့်ရအောင်အဲ့တော့ဗာပေးထားတာလေ6ပိုင်း5ပိုင်းအပေါင်း12ပိုင်း17ပိုင်းဒါဆိုရင်ကျွန်တော်ပိုင်းချီကြည့်ပါမယ်6နဲ့12ရဲ့အငယ်ဆုံးပုံစံတိုကင်ဘယ်လောက်လဲ12ဒါဆိုဒီမှာ12ရေးမယ်အပေါင်းပါပဲလဲ12ရေးလိုက်6ကို12ဖြစ်အောင်1နဲ့ညောက်တယ်9ကိုလည်းပါနဲ့ညောက်1နဲ့ညောက်30ဒါကနောက်ဆံလူတော့17ပိုင်းချီပါဖြစ်သွားလဲ2သွားတယ်အလယ်မှာရောက်ထားလဲပေါင်းတာဒါဆိုပိုင်းဝချင်းပေါင်းအောင်ကြည့်ရအောင်တဆင်းနဲ့စတိနဲ့မဘလောက်ရလဲ21ရတယ်အောက်တော့ဘလောက်လဲ12အဲ့တော့ဘာနဲ့စားလို့ရ3နဲ့စားလို့ရမစားစားမယ်เนาะ3 4 21 34ဘလောက်လဲ12ပိုင်းဝင်နဲ့ပိုင်းချီမှာပိုင်းဝင်ကပိုင်းချီတဲ့ဘာဖြစ်လဲကြီးနေဒါဆိုရင်ဆောင်ပါလေ4 4 4ခုနှစ်ထဲကလေးနုတ်ကဘယ်လောက်ရလဲ3ရတယ်အိုင်းချီမှာဘယ်လောက်လဲဆို4ပဲဒီပြင်ဆရာတို့စာလုံးစာလုံးကြည့်ရအောင်အဲ့တော့10ပိုင်း5ပိုင်းအပေါင်း15ပိုင်း14ပိုင်းတက်တက်10နဲ့15ရဲ့အငယ်ဆုံးပုံစံတိုးခဲ့ဘယ်လောက်လဲ30ပေါ့30လဲဘယ်လောက်ပဲ3030ကနေ30ဆိုတော့30ကိုဘာနဲ့ညာ3နဲ့ညာ9ကိုလည်းဘာနဲ့ညာ3နဲ့ညာ9 3 29 35ကနေ30ဆို35ကိုဘာနဲ့ညာ2နဲ့ညာ4ကိုလည်းဘာနဲ့ညောက်ကောင်လဲ2နဲ့ညာ4နဲ့ဒီ28ပိုင်းကြီးဘာဖြစ်နေလဲဂျူနေလဲပိုင်းဝင်ဘာလို့လဲပေါင်းနေတော့ပိုင်းကြီးကိုအရင်ကြီး29နဲ့28နဲ့အောင်ဘယ်လောက်ရလဲ50နဲ့ဘယ်လောက်လဲဒါဆိုရင်ပိုင်းဝေကောပိုင်းချီကောဘာနဲ့စားလို့ရလဲ9နဲ့စားလို့ရ9တက်ပြီ9 9တက်ပြီ9 9 6ပြီ30ပိုင်းဝေနဲ့ပိုင်းချီမှာပိုင်းဝေကပိုင်းချီတဲ့ print တဲ့ကြီးနေတယ်ဒါဆို6တက်ပြီ6စတဲ့ထဲက6တော့ဘယ်လောက်ကျန်လဲ9ကျန်ပိုင်းချီမှာဘယ်လောက်ပဲလဲ6ပဲဒီပြင်ဆရာတို့စလင်ကြည့်ရအောင်6ပိုင်း5ပိုင်းအပေါင်း14ပိုင်း17ပိုင်းနော်တော့ဆရာတို့အငယ်ဆုံးပုံစံတိုကင်14ကိုကြည့်မယ်နော်ဖလေးတက်လေးဖလေးဖလေးနဲ့လေး28ဖလေး3လေး42ဖလေးလေးလေး56ဖလေး5လေး80ဖလေး6လေး84အဲဆရာကြည့်မယ်နော်ဖလေးနဲ့16ဆိုတော့ဖလေးတလီ14ဖလေးနဲ့လီ28 28က6နဲ့ရ6
超超你超懂你这些超面是你们要所以懂你们老年你生命你生命是我超困难你你生命要假如你超面是你也能也从不杀懂你们老年你生命而是你们老年人你生命啊宝你生命这大数据超大的人生的时候超过八年秒困难秒多马虎的八年秒困难秒马虎的你们老的东村人啊大数据三里干的人生的三里过八年秒东年秒三里过来八年秒东年秒分别东里东村东王金梅八年吧骗我说你八年吧骗你们祝你老师要你妈妈人生的母亲梅东山啊那东山现在帮不了你啊那超三年不让你来信仰的那在路白文的白几股把那杀路亚的那那杀路亚的啥地面呢那东里恰那里里是那那里里那的里里白文的白几嘛白文的白几的旁边的几年那是这的里那是这白几嘛白一面那是这一面东山里的个那是这种的把老家的是东家的两条筋呗，那三条的力，那三条，那三条骨把，那三条骨把饱满嘞，发动脉不劳压嘞，动脉不劳压嘞，皮压了。啊，那么用钱，你这个提供了动脉，动脉干的功能的全部，那啥把咱们嘞三块的筋呗，那啥有三块的筋呀？哦，三块干把皮它嘞，三块宽的板，啊宽，三厘板拿板。给大叔印象如果这些年是你也能也走帮助都给不了的困难是否那是什么困难是因为你妈的帮你来没困难是因为这些年你困难是这些不把你娘困难的娘但是困难不给把你娘干嘛来困难的娘没困难困难你离散不一是你干你困难是说是你不把你娘把你娘他说妈不给把你娘把你娘啊哪里那三个人那白米把那煮的那咖啡煮的白米把路呢包呢姑呢哪里包呢生理爷爷的爹爹呢包哪那个包呢不老呢恐怖好比那时候阿婆呢包呢说把那杀路亚呢那那杀路亚都杀起来了那那东西不老呢巧的卷呢那可能不老呢生理阿古列把那杀马嘞，那年杀的，那东里巧，那哪里得色？给他手机把没？白五的白起嘛，把起没？白五个金牛，东山啊，得里东山啊，白起嘛，把一没？东山啊，一没？东山混的个，东山啊，不要嘞，你呀？